ସେଠି ଆସିବ ଆରେ ଗୋଡ଼ଟା ବିନ୍ଧି ସୀମିତ ରହି ଆଉ ଗୋଟାଏ ଭୁଲ କରିବନି କାରଣ ଭୁଲ ପରେ ଭୁଲ ହୋଇଗଲେ ତମେ ଦୁଇ ଜଣ ବାଟ ହଜା ବାଟୋଇ ହୋଇଯିବ ଯେଉଁ ବାଟୋଇ ପୁଣି ତା ଠିକ ସ୍ଥାନକୁ ଫେରିପାରିବ ତା ଗନ୍ତବ୍ୟ ସ୍ଥଳରେ ପହଞ୍ଚି ପାରିବ ଠିକ ଅଛି ମୁଁ ଆସୁଛି पागल बाबा आम जीवन गति पथक बदल अधा गोटे प्रेम मंदिर रंग धरी सुंदर भाव सजी तमें पवित्र प्रेम अनुष्ठित करुम भितर तुम सहित सिंदूर पिंधाई मुझे एत व्यस्त होता पछुड़ी पड़ा से पछ जे पड़ा पछ जे पड़ा सन्धान मिलला सन्धान मिलुनि तमें तो जानिछ चरण घर बास्ना जदि टिके माना भागर नाकरे बाजिले से टेस्ट न करा पर्यंत मोटे संभाई तेणु साहुका इनेपुरे जोठी लुचि रही तमें ताकू खोजी बाहर करिबो ए माना आग तब घर तीर को हाथ पड़ब दोष कौन तुम जान सामान्य गोटाए झील माना भागर आखिरे पुणी भेंगी अंतर्धान हो गला
ଶୁଣୁନି ବାବାଇ କାଲି ମୋ କିନ୍ତୁ ବିଶ୍ୱାସ ଉଠିଗଲାଣି। ଆଉ ଏ କଥା ବି ଜାଣିଛି ତମେ ଦିଟା ଶଳା ମୋ ଲାଇନ କି ବାବାଇ ଅଣ୍ଟି କାଲି ସ୍କୁଲ ଅଛି ପଢା ବି ଶିଖିବନି। কান্টা লাগা আরে শোয়া এথর যদি তুমি সামু পাকু নপাও এই যদি খালি হাতরে ফের মার তম তন্টি চিপি সম্পদা গোলা করবে আরে শঙ্খ বড়ুয়া চড়েইটা উঠে খালি বেড়া ফড়ফড় করুছি ଦେଖିବା ସେ କେତେ ବାଟ ଉଡି ପାରୁଛି। ସାରେ ମାଲଟା ଯେମିତିଆ ହେଇଛି ସାରେ ଏ ବିନା ଚକ୍ରରେ ଦି ଚାରି ପ୍ୟାକ ମାରିଦବା। আরে শঙ্খ তু তো গোটায় গুড়িরে দিটা শিকার করিছু রে। গেল করিয়া কথা ইচ্ছা আছে তো মালটাকে টিকে গেল করিছে। ଏ ଲାଗୁଛି ଯେମିତି ସରଗର ପରି। ଗେଲକୁ କରେ ବିଡ଼ି ଧରି ତାପରେ ଖୋଲନ୍ତି ଧୀରେ କାମୁଡ଼ି କୁମୁଡ଼ି କପଡ଼ା ଚାହାରିଆ ତାପରେ ଖେଳନ୍ତି ଖେଳ କରେ ବିଡ଼ି ଧରି ରାମ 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 ଜୟ ରାମ। ଛାଡ଼ିଦେବି ନିଶ୍ଚୟ। হরে কৃষ্ণ মালটা আইছে ଏ କ୍ୟାମେରା ଭିତରେ କନେକେଟ ବଡିକୁ ନେଇ ଗୋଟାଏ ବ୍ଲୁ ଫିଲ୍ମ ପ୍ରସ୍ତୁତ କରି ସାରିବା ପରେ କାରଣ ତୋ ପାଖରେ ଆମର ଯେମିତି ଗୋଟାଏ ଦୁର୍ବଳତା ଅଛି ତୋର ସେମିତି ଗୋଟାଏ ଆମ ପାଖରେ ରହିବା ଦରକାର। ଆପଣ ଯେମିତି କହୁଥିଲେ ମୁଁ ଆପଣଙ୍କୁ ହାତ ଯୋଡୁଛି ଆପଣ ଏତେ ବଡ଼ କ୍ଷତି କରନ୍ତୁନି ଯଦି କରୁଛନ୍ତି ଆପଣ ମୋତେ ଜୀବନରୁ ମାରି ଦିଅନ୍ତୁ ହେଲେ ଏତେ ବଡ଼ ବଳକିତ ଜୀବନରେ ମୁଁ ବଞ୍ଚି ପାରିବିନି ମାରି ଦିଅନ୍ତୁ ମୋତେ। ଚୁପ এ শুনলে কলেজ সারা খালি লেটরে তো ফটোটা ভর্তি হয়েଯିବ আর পিলা খালি ୟୁଟ୍ୟୁବରେ ତ ଫଟୋ ଦେଖୁଛ ନା ଦେଖୁଛ ଆମ ଇଣ୍ଟରନେଟରେ ବିଶ୍ୱ ଦେଖିବ ତୋ ଲଙ୍ଗଳା ଦେହର ଛବି। ଆଉ ତାପରେ ଲୋକ ତମକୁ ଛେପ କକାର ସିଙ୍ଗାରି ସବୁ ପକେଇଲେ ଭଗବାନ ଶୋଇ ନପାରି ସେମାନେ ଆତ୍ମହତ୍ୟା କରିବେ। আরে শাস্ত্রে কোন লেখা আছে? କଣ ଲେଖା ଅଛି ଆଜ୍ଞା সুন্দরী কন্যাকু যেবে পাখরে পাইব ଦେଇ ନ କରି ତା କାମ ବଢ଼େଇବ স্বেচ্ছারে যদি সে দেহদান কলা